ສິນນັ້ນເປັນຮົ່ມກາງຄັນຍູໃຫຍ່ບັງຫົວ, ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ. ການທຳບຸນໃຫ້ທານບໍລິຈາກແບ່ງປັນ, ຄົນອື່ນໄດ້ໃຊ້ໄດ້ສອຍໄດ້ຢູ່ໄດ້ກິນຈາກການອະນຸເຄາະຊ່ວຍເຫຼືອຂອງເຮົາຫັ້ນ, ຜູ້ໃດໄດ້ກິນຂອງເພິ່ນ ຄືເຮົາໄດ້ນີ້ລະ. ເພິ່ນໃຫ້ເຂົ້າໃຫ້ນ້ຳເຄື່ອງຢູ່ຂອງກິນ ເຮົາກໍ ໂອ້ຍ ສາທຸເດີ ໃຫ້ເຈົ້າໄດ້ບຸນຫຼາຍໆ ຄືກັນ. ທານນັ້ນເປັນສະບຽງຄືຫໍ່ເຂົ້າ, ຫໍ່ເຂົ້າຫໍ່ນ້ຳແມ່ນຊິຍ່າງເດີ່ນກວ້າງໆ ທາງເວິ້ງວ້າງກວ້າງໄກ, ເກີດມາຊາດໃໝ່ມັນລວຍ, ມີຢູ່ມີກິນ. ນີ້ ນອກຈາກໄປສະຫວັນແລ້ວ ກັບມາເກີດເປັນຄົນໃໝ່ ມີຢູ່ມີກິນ, ໄຮ່ນາກະຫຼາຍ ເຂົ້າກະເຕັມເລົ້າ, ງວກໄປນັ້ນກະມີ ງວກໄປນີ້ກະມີ ບໍ່ຂາດບໍ່ເຂີນ, ພໍຫຍິບພໍໃຊ້, ຢາກເຮັດບຸນກະໄດ້ ຢາກຊ່ອຍເຫຼືອຄົນກະໄດ້, ຊິກິນເອງກະໄດ້ ຊິສ້າງຫຍັງກະໄດ້ ບໍ່ຂັດສົນ. ອັນນັ້ນເກີດຈາກອານິສົງຂອງທານ. ແຕ່ມັນກະມີທຸກຄືກັນ, ລວຍກະທຸກ, ມີເງິນຫຼາຍກະທຸກ. ເຄີຍມີນິທານ ຫຼວງປູ່ພຸດທະທາດເພິ່ນເລົ່າໄວ້ ມີຄົນຂໍທານຜູ້ໜຶ່ງ ໄປນອນຢູ່ໃຕ້ບ້ານເສດຖີ, ນອນຂ້າງກຳແພງຈັ່ງຊີ້ ຄືເຮືອນໂຍມແມ່ອອກ, ມານອນຢູ່ຂ້າງກຳແພງ ເພາະວ່າຄົນທຸກຂໍທານບໍ່ມີບ່ອນຢູ່ເດ້. ມານອນຂ້າງເຮືອນເສດຖີ, ລາວມີຂຸຍ ໄປເປົ່າຂຸຍ, ຄົນເຂົາກໍເຫັນ ເຂົາກໍເຫັນສົງສານ ເຂົາກໍເອົາເງິນໃຫ້. ໄດ້ມາມື້ໃດກໍໄດ້ມື້ລະສະລຶງສອງສະລຶງ ກໍຊື້ກິນໝົດ, ຊື້ກິນໝົດ. ມາຮອດຍາມມື້ແລງກໍນອນຂ້າງເຮືອນເສດຖີ ກໍເປົ່າຂຸຍ ມ້ວນຂາຂຶ້ນຫ້າງເປົ່າຂຸຍກ່ອນຊິນອນ ວ່ານັ້ນ. ເປັນຈັ່ງຊັ້ນເປັນ 5 ປີ 10 ປີຜ່ານໄປ. ບັດມື້ໜຶ່ງບັດນີ້ມັນບໍ່ເປົ່າຂຸຍ, ເສດຖີລາວກໍໄດ້ຟັງສຽງຂຸຍນັ້ນລະ ກ່ອມນອນລາວ ມັນເປົ່າມ່ວນນະ. ມື້ນີ້ມັນຄືບໍ່ເປົ່າ, ເສດຖີບໍ່ມີແນວກ່ອມນອນບໍ່ຫຼັບ, ກໍເລີຍລົງມາເບິ່ງ ມັນເປັນຫຍັງ ມັນປ່ວຍບໍ່ ມັນໂຊບໍ່ ວ່າຊັ້ນ. ລົງມາຖາມ ມັນກໍດີໆຢູ່. ຖາມວ່າເປັນຫຍັງ ໂຊຢູ່ບໍ່ ປ່ວຍຢູ່ບໍ່? ຫື ເອົາ ເປັນຫຍັງມັນຄືບໍ່ເປົ່າຂຸຍ? ມື້ນີ້ທຸກ ບໍ່ສຳບາຍໃຈ. ເປັນຫຍັງ? ມື້ນີ້ຂໍເງິນໄດ້ຫຼາຍ ໄດ້ມາຕັ້ງ 10 ບາດ. ຊຸມື້ໄດ້ມື້ລະສະລຶງສອງສະລຶງ ຊື້ກິນໝົດແລ້ວກໍແລ້ວ. ມື້ນີ້ໄດ້ 10 ບາດ ຊື້ກິນໝົດໄປແລ້ວ 2 ສະລຶງ, ມັນເຫຼືອຢູ່ 9 ບາດເຄິ່ງ. ຊິສ່ຽງໄວ້ໃສນີ້? ຫານອນຫຼັບເຂົາຊິບໍ່ລັກເອົາບໍ່ ວ່າຊັ້ນ.